ଇ ପହେଲା ଦେଖାନେ ତତେ ମାମୁଁ ଗୋ, କହୁଛେ ନାଁଟା ମୋର। ଗୁରୁ ବନ୍ଦନା କର୍ମା ନା। ଆର୍ ମନ କଲେ ଲେଖିଦେବ ସତେ ଗୋ, ଆମର ଗୋ ଫୋନ ନମ୍ବର। ଇ ପହେଲା ଦେଖାରେ ତତେ ନନି ରେ, କହୁଛେ ଗୁରୁର ଘର। ମନ କଲେ ଆଣିଦେବି ସତରେ, ତତେ ତ ଚିଠି ପତର। ଇ ଫକୀର, ଫକୀର ବରିଣ ଗୁରୁ ଯେ ଅଟେ ମୋହର। ଚିନାଗୁଡ଼ା ତାର ଘର, ନୂଆପଡ଼ା ଜିଲ୍ଲା ତାର। କେନ୍ତା ବୁଝି ନାଇଁ ପାରୁଛୁ, କେନ୍ତା ବୁଝି ନାଇଁ ପାରୁଛୁ, ଗେଲେଇ ମୋର। ଆର୍ କହିଦେଲି ନାଁ ତାର ଶୁଣିଥିବ ନନି ହୋ, ଗୁରୁ ପାଖେ ମୋର କୋଟି ଜୁହାର। କହିଦେଲି ନାଁ ତାର ଶୁଣୁଥିବ ନନି ହୋ, ଗୁରୁ ପାଖେ ମୋର କୋଟି ଜୁହାର। କାଁ ହଉଥିସ କା ବନି? ଖାଲି ଥରି କୁଚି, ଥରି କୁଚି ହଉଥିସ। ବେଡ଼ି ଲାଜୁଛେ। ମୋକେ ମାମା ନି ବୋଲୁ। ଏ ସୁର ନାନୀ, ମୋର ଗୁରୁ ହଉଛନ୍ ଫକୀର ନାୟକ। ହଁ, ହଁ। ଗୁରୁଙ୍କର ବାସସ୍ଥାନ ହଉଛି ଚିନ୍ଦାଗୁଡ଼ା। ଗୁରୁଙ୍କର ଜିଲ୍ଲାଟା ହଉଛି ନୂଆପଡ଼ା। ନୂଆପଡ଼ା। ଇଏ ତ ଗଲା ମୋର ଗୁରୁ ନାୟକ। ଇହାଦେ ଆସଲା ତୁମରଟା। ତମର ଗୁରୁଟା ଗଲା ବେଲେ ଇହାଦେ ତିତେରଟା। ତିତେ? ମୁଇଁ ବେଲେ ତମର ଗୁରୁଟା ଗଲା ବେଲେ ତମରଟା ଗୋ। ମୋର ନାୟକ ଶୁଣବ। ହେ ମାମୁଁ ଗୋ, ତୁମେ ବଡ଼ ହରବରିଆଟା। ଆଗୋ ପାସ୍କେ ଆସି କହୁଥିସ, କହ ତୁମର ନାଁଟା। ହେ ମାମୁଁ ଗୋ, ତୁମେ ବଡ଼ ହରବରିଆଟା। ଗୁମକଡ଼, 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 ହୋ। ମାମୁଁ ଗୋ, ତୁମେ ବଡ଼ ହରବରିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ପାସ୍କେ ଆସି କହୁଥିସ, କହ ତୁମର ନାଁଟା। ପାସ୍କେ ଆସି କହୁଥିସ, କହ ତୁମର ନାଁଟା। ମାମୁଁ ଗୋ, ତୁମେ ବଡ଼ ହରବରିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ରାଜା ଖଡ଼ିଆର, ଶୁକ୍ରବାର ବଜାର, ଏ ରାଜା ଖଡ଼ିଆର, ଶୁକ୍ରବାର ବଜାର। ବୁଲି ଆଇଲେ ଖୁଏଇ ଦେବୁ ତୁମର ମନ ଗଲାଟା। ବୁଲି ଆଇଲେ ଖୁଏଇ ଦେବୁ ତୁମର ମନ ଗଲାଟା। ମାମୁଁ ଗୋ, ତମେ ବଡ଼ ଉତ୍ପତିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ଏ! ପିଲାର ଜୀବନ ନାଇଁ ନା, ଥୁରି କୁଚି ହଉଥିସନ୍ ଖାଲି ଦେଖ ତ। ଦେଖ ତ। ସିକଲିଂ ପେସେଣ୍ଟ ଲେଖେ ହେଇଗଲ ନା, ଜାଣିଛ? ଏ ମା। ଖାଲି ଧୂଆଁ ଦେଇ ହେଇଛୁଛନ୍। ଦେଶୀ କେହି ହେବା ରେ, ବଏଲର କେହି ହେବା? ଆମର୍ ଗାଁ ନେ କୁକୁରା ଫାରମ ଅଛେ ପୁତା। ହଁ। ଏଡ଼େଟା ଚିଅଁକେ ଘେନି ଆସି ଯେ, ଏ ସୁଝା ଦେଶୀ ଯେ ଗୋ ମା, 15 ଦିନେ 2.5 କେଜି ହେଇଯାଏସି। ଇ ବଏଲର କେହି ହେବା ରେ, ଦେଶୀ କେହି ହେବା? ବଏଲର ମାରି ଦେଲେ ମିଲି ଯିବୁ ହେ ସଙ୍ଗେ। ସେ ଆମର୍ ରାମ ନାଗ, ହଁ, କଳାରେ ସମ୍ମାନ ରକ୍ଷା କରି କରି କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକବାର। ହରି ବୋଲ। ମୋର୍ ନାଁଟା ଶୁଣୁଛ ତ? ହଁ। ହେ ରମାକାନ୍ତ ବୋଲି ନାଁଟା ମୋହର, ହେ ମାମୁଁ କେଡ଼େ ସୁନ୍ଦର। ଆମର୍ ଘରର୍ ମୁଇଁ ସବକର୍ ଗେଲା ପୁଅ, ମତେ କରସନ୍ ଆଦର। ମୋର୍ ଘର୍ ଛିନ୍ଦାଗୁଡ଼ା, ଆର୍ ଜିଲ୍ଲା ନୂଆପଡ଼ା। ଆଏବ ଗୋ ବୁଲି, ବୁଲି ଆଇଲେ ପିଲା, ବୁଲେଇ ନେମୁ ତମକୁ, ପାଶେ ଅଛେ ବି ଖାଲି। ଆମର୍ ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ବୁଲି ଆଇଲେ ଖୁଏଇ ଦେମୁ ତୁମର୍ ମନ ଗଲାଟା। ଏ, ବୁଲି ଆଇଲେ ଖୁଏଇ ଦେମୁ ତୁମର୍ ମନ ଗଲାଟା। ମାମୁଁ ଗୋ, ତୁମେ ବଡ଼ ହରବରିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ନାନୀ ଲୋ। ହଁ, ହଁ। ଏ ସୁର ନାନୀ। ଓ। ଯେ ତମେ ମତେ ଡାକୁଥିଲ। ହଇ ଗୋ। କାଏଁ ହେଲା ଡାକୁଥିଲ ଗା? ମା, ତମକେ ନେଇ ଦେଖଲେ ମତେ କେନ୍ତା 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 ଲାଗ୍ସି ଗୋ। ହଁ। ଏଭନୁ ଯଦି ତୋକେ ଯଦି କେନ୍ତା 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 ଲାଗୁଛେ ବେଲେ, ହଇ ଗୋ। ଯେତେବେଲେ ବଡ଼ ହେବୁ, ଘର କରବୁ, ବର ପାଏବୁ, ଛୁଆ ପାଏବୁ, ପୁତା ପାଏବୁ ଯେ। ଏ ବହୁ, ତମକେ କଥାଟେ ପଚରାମି ବୋଲଛେଁ। କାଏଁ କଥା ଲୋ? ଶିକ୍ଷା କଥାଟେ ପଚରାମି ବୋଲଛେଁ। ନେଡ଼ି ଶିକ୍ଷା? ହଏ, ହଏ। ନେଡ଼ି ଶିକ୍ଷା? ନେଡ଼ି ଶିକ୍ଷା ନି ଗୋ, ନାରୀ ଶିକ୍ଷା। ନାରୀ ଶିକ୍ଷା କଥା? ହଁ, ହଁ। ଆଚ୍ଛା, କାଣା ପଚରାବ? କାଣା ପଚରାମି ଜାନସ? କଣ ପଚରିବ? ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର। ରବିବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ରବିବାର। ହଁ, ଏନ୍ତା କରି ସାତଟା ବାର ଅଛେ ଗୋ। ଆଚ୍ଛା। ସେ ସାତଟା ବାରରେ କେନ୍ ବାର ଦିନେ ରଜବତୀ ହେଲେ ଶୁଭ, କେନ୍ ବାର ଦିନେ ରଜବତୀ ହେଲେ ଅଶୁଭ। ହଁ। ଏନ୍ତା କରି ସାତଟା ବାରର କଥା ଟିକେ କହିଦିଅ। ତମେ ଏଇ କଥା ଜାନଲେ କାଁ କରବ ତୁମେ? ମା, ହେ କଥା ଜାନଲେ କେତେ କଥା ହେବା। କହିଲେ ପୁଣି, ଆଚ୍ଛା, ତମେ କେନ୍ ବାର ଦିନେ ରଜବତୀ? ମୁଇଁ ତ ରବିବାର ଦିନେ ହେଇଥିନି ଗୋ। ତମେ ଗୋ ମାମୁଁ? ଆମର ମହେନ୍ଦ୍ର ସୁନା ଦାଦା ସମ୍ମାନ ରକ୍ଷା କରି 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ ଚରଣାରବିନ୍ଦରେ ତାଙ୍କର ମନ ରହିଥାଉ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର ହରି ହରି ବୋଲ। ତମେ କେନ୍ ବାର ଦିନେ ହେଇଥିଲ? ମୁଇଁ ରବିବାର ଦିନେ ହେଇଥିନି। ରବିବାର ଦିନେ ତମେ ହେଇଥିଲ? ନାନୀ ରବିବାର ଦିନେ ହେଲା ବେଲେ ମୁଇଁ ମଙ୍ଗଳବାର ଦିନେ ହେନି। ତମେ ବି ହେଇଥିଲ? ଜନମରେ ବେଡ଼ି। ପିଲା ଲୋକର ହଉଛି ଜନ୍ମ, ଆର୍ ଟୋକେଲ ଲୋକର ହଉଛି ଯେ କର୍ମ। ତ କେନ୍ ବାର ଦିନେ କେନ୍ ନାରୀ ରଜବତୀ ହେଲେ କାଣା ହେସି କହୁଛ ତ? ନାରୀ ଶିକ୍ଷା କଥା। ଏବଂ ଆଜି ଯାହା କହେମା, ଯେନ୍ଟା ପୁରାଣ ଶାସ୍ତ୍ରରେ ଲେଖା ହେଇଛେ, ଆଗ ପୂର୍ବରେ କବିମାନେ, ଋଷିମୁନିମାନେ ଲେଖି ଦେଇଛନ୍। ଇଟା ଆମର ମନ ଗଢ଼ା କଥା ନାଇଁ କହେବାର, ଯାହା ଶାସ୍ତ୍ରରେ କବି ପ୍ରମାଣ ଦେଇଛନ୍, ସେ କଥା ତମକୁ ବୁଝେଇ ଦେମି। ପହିଲା କେନ୍ ବାର ଆଏସି? ରବିବାର। ଆଗ ରବିବାର ହେଲେ ରଜବତୀ। ରବିବାର ହେଲେ ରଜବତୀ ହୋ ନାନୀ। ହଁ। ଅଳପ ଦିନେ ମରେ ପତି ହୋ ନାନୀ। ରବିବାର ହେଲେ ରଜବତୀ। ରବିବାରେ ହେଲେ ରଜବତୀ, ହଁ। ଅଳପ ଦିନରେ ମରେ ପତି। ଶାସ୍ତ୍ରରେ କବି ପ୍ରମାଣ ଦେଲେ। ହଁ, ହଁ। ଆଗୋ ସୋମବାର ରଜ ଦୋଷ ଯାର। ସୋମବାର ରଜ ଦୋଷ ଯାର। ପତିଭକ୍ତା ସୁଖେ କରେ ଘର ହୋ ନାନୀ, ପରକୁ କରେ ସେ ଆଦର। ନନୀଲୋ, ହଁ, ହଁ। ସୋମବାରେ ରଜ ଦୋଷ ଯାର, ହୟ ଗୋ। ପତି ଭକ୍ତା ସୁଖେ କରେ ଘର, ଘର। ପରକୁ କରେ ସେ ଆଦର। ସୋମବାର ଦିନେ ଯେ ନାରୀ ଯଦି ରଜବତୀ ହେଇଥିବେ, ହଁ, ହଁ। ସେ ନାରୀକୁ ପତିଭକ୍ତା ନାରୀ ବୋଲି କରି ପ୍ରମାଣ ଦେଲେ ଶାସ୍ତ୍ରରେ କବି। ହଁ। ପରର ଦୁଃଖରେ ଦୁଃଖୀ, ଦୁଃଖୀ। ପରର ସୁଖରେ ସୁଖୀ। ସୁଖୀ। ଆଗୋ ମଙ୍ଗଳରେ ରଜ ଦୋଷ ଯାର। ମଙ୍ଗଳରେ ରଜ ଦୋଷ ଯାର ହୋ। ସୁବର୍ଣ୍ଣ ଘର ଭାଙ୍ଗେ ତାର ହୋ। ମଙ୍ଗଳରେ ରଜ ଦୋଷ ଯାର। ମଙ୍ଗଳରେ ରଜ ଦୋଷ ଯାର, ଆହା। ସୁବର୍ଣ୍ଣ ଘର ଭାଙ୍ଗେ ତାର, ସତୀପଣ ରହେ ତାର। ହଁ, ହଁ। ତ୍ରେତୟା ଯୁଗରେ ସିନା ସୁବର୍ଣ୍ଣମୟୀ ଲଙ୍କା, ସୁନାର ଘର ଥିଲା। ହୟ ଗୋ। କଲି ଯୁଗରେ ମା ମାନଙ୍କର ସୁବର୍ଣ୍ଣ ଘର କେନ୍ଟା ଜାଣିଛ? କେନ୍ଟା? ନିଜର ଶଙ୍ଖା ସିନ୍ଦୁର ହଉଛେ ସୁବର୍ଣ୍ଣ ଘର। ହଁ, ହଁ। ପତି ଯଦି ପତ୍ନୀଙ୍କର କଥା ନାଇଁ ମାନୁଥିବା, ହୟ ଗୋ। ସ୍ତ୍ରୀ ଯଦି ସ୍ୱାମୀଙ୍କର କଥା ନାଇଁ ମାନୁଥିବା, ହଁ, ହଁ। କଲି ଝଗଡ଼ା ହେଇକରି ସେମାନେ ହେନ୍ତା ତାଙ୍କର ଦିନ କଟି ଯାଏସି। ପିଲା ଛୁଆ ହେଇଥିଲେ ବି ବେଲେ ଡାଇଭର୍ସ ବେଲେ ଛଣା ଖେଦା ହେବାର ଚାନ୍ସ ଥିସି ବୋଲୁଛନ୍। ବୁଢ଼ା ବୁଢ଼ୀ ବେଲେ ବି। ଆଗୋ ବୁଧବାର ରଜ ଦୋଷ ଯାର, ନାନା ସୁଖ ଭୋଗ ତାର ହୋ ନାନୀ। ବୁଧବାର ରଜ ଦୋଷ ଯାର। ଏ ସୁରୁ ନାନୀ। ହଁ। ବୁଧବାରେ ରଜ ଦୋଷ ଯାର। ହୟ ଗୋ। ନାନା ସୁଖ ଭୋଗ ଥାଇ ତାର। ଅନେକ ପ୍ରକାର ସୁଖ ଶାନ୍ତିରେ ସେ ନାରୀଙ୍କର ଜୀବନ ଯାପନ ହେସି। ହଁ, ହଁ। ଗୁରୁବାରେ ହେଲେ ରଜବତୀ, ସେ ନାରୀ ଅଟେ ଲକ୍ଷ୍ମୀବତୀ। ଲକ୍ଷ୍ମୀବତୀ। ସ୍ୱୟଂ ରାଧା ମୁଇଁ ଗୁରୁବାର ଦିନ ରଜବତୀ ହେଇଥିଲେ। ହଁ, ହଁ। ତେଣୁ କରି କରି ଗୁରୁବାର ହଉଛି ଲକ୍ଷ୍ମୀବନ୍ତୀ। ଲକ୍ଷ୍ମୀବନ୍ତୀ। ତାପରେ ଆସିଲା ଶୁକ୍ରବାର। ଆଗ ଶୁକ୍ରବାର ହେଲେ ରଜବତୀ, ସେ ନାରୀ ଅଟେ ପୁତ୍ରବତୀ ହୋ, ସେ ନାରୀ ଅଟେ ପୁତ୍ରବତୀ। ଶନିବାର ରଜ ଦୋଷ ଯାର, ବନ୍ଧ୍ୟାପଣ ରହେ ତାର ହୋ ନନୀ, ଶନିବାର ରଜ ଦୋଷ ଯାର। ନାନୀ ଲୋ। ହଁ। ଏହି ପ୍ରକାରେ ସାତଟା ବାର ରଜବତୀ କଥା ତମକୁ କହୁଛେ। ହଏ ଗୋ। କିନ୍ତୁ ମୁଇଁ ଯେନ୍ ଯେନ୍ଟା କହଲି, ହଁ, କାହାକେ ଭଲ ଲାଗିଥିବା, କାହାକେ ଖରାପ ଲାଗିଥିବା। ଖରାପ ଲାଗିଥିବା। କିନ୍ତୁ ଇଟା ଯାହା ଶାସ୍ତ୍ରରେ କବି ପ୍ରମାଣ ଦେଇଛନ୍। ହଁ, ହଁ। ତ ଚିନ୍ତା କରବାର କିଛି ବିଷୟ ନାଇଁ ନ ବୋଲେ। ନାଇଁ ନ ଗୋ। ବୋଇଲେ ଇଟା ମୁଇଁ ବାରର କଥା ସିନା କହିଛି। ହଁ, ହଁ। ଯଦି ଶନିବାର ଯଦି ରଜବତୀ ହେବେ, ହଏ ଗୋ। ବୋଇଲେ ସେଟା ବନ୍ଧ୍ୟା ଦୋଷ ଲାଗିଥାଏ। ହଁ, ହଁ। ରବିବାରେ ଅଳ୍ପ ଦିନରେ ମରେ ପତି ବୋଲିକରି କବି ପ୍ରମାଣ ଦେଲେ। କିନ୍ତୁ ଇଟା ଚିନ୍ତା କରବାଟା ନାଇଁ ସେ ବନି। କାଇଁ ହେଲା ଯେ ଗୋ? ଇଟା ଖାଲି ମୁଇଁ ବାରର କଥା କହିଛେଁ। ହଁ। ସେଇ 12 ଦିନେ ଯଦି ଠିକ ସମୟ, ଠିକ ନକ୍ଷତ୍ର, ଠିକ ତିଥି, ଠିକ ଲଗ୍ନ, ଠିକ ଲଗ୍ନରେ ଯଦି ରଜବତୀ ହେଇଥିବେ, ହଁ, ବୋଇଲେ ସେ ଦୋଷ ମାନେ ମଧ୍ୟ କଟି ଯାଇଥାଏ। କଟି ଯାଏ ଗୋ। ଏହିପରି କଲ କଲ ହୁଅ, ପୁରାଣ ଭଲ ସେ ବୁଝ ହୋ ନନୀ। ରତି ଶାସ୍ତ୍ରରେ ଯେ ଅଛି। ହଁ, ଆଗରୁ କହବ, ଏବେ ଫୋନ କରବ, ହେଲା? ଫୋନ କରବ, ନମ୍ବର ଦେଇଦେବି।